ပလုတ်ပြီးတာလေလို့ဘာလို့လဲအဲ့ခွန်တော့လေဒီလိုလေဘယ်လိုငယ်ငယ်တုန်းကဒါအလွန်စောပါလေတက်သူရောက်တော့1900နဲ့တခုပြင်ပြပြအဲ့လို 不要那玩意儿了，过去啊，没那么的呀，是不咯？你上面那个那点啦，你，他那没要密码，我连那点密码，哎呦，我嘛不会干家的，是吧？比如说，把路干家的，代表了，但是那不里面，白路干家，路里啊，公路来看比窄比啦，但这个交通交通哪里，比如路干家的，单路干的，不，所以你哪里？ ကိုလည်းလိုအဲ့ဒါမျိုးဖေဖေကအဲ့တော့တက်ပြီးဝင်လာပြီးတော့မဲသာကြောင်းတောင်းရေကလုံးဘာရပြာလို့လို့တော့အဲ့မှာပြီးပြီအဲ့ဒီမှာပွဲသိမ့်သွားပြီဒီလိုကခွန်တော့ကလေးတပုတ်တော့ကိုဟဲလိုက်ဘယ်တက်သူကြောင့်မှာဘယ်လို့ဆိုနိုင်မှာတော့တော်တော်တော်လူပြတ်တော်မှာခွန်တော့နေပါလေဆိုတာ လူပြေသုံးလုံးချင်းနှစ်ယောက်ကမစိုးရဘူးတယောက်တော့ပဲဆိုတာရှင်းလုံးကလူပြေမှန်ရင်ဆယ်ယောက်မှကိုယောက်ဆိုရတယ်ဒီပဲခက်လူပြေတွေကငါးယောက်မှလေးယောက်ကခုံးတော့မှုဆိုတာဘူးချက်ပြီးတော့ဆိုတော့ဆိုရတယ်ဒါမဲ့အာရွာကြီးဒါဘောချက်ချက်ရတယ်မနေ့တော့မကြုံလုံးတော့ပဲမှန်တော့တယ်တချို့လည်းကောင်းပါတယ်ဗျာပွဲအစာညောင်းရေတော့ညေမို့သေးလား တော့မြေကျုံဒီကခွေပလီပါခမရွားကြီးအဲ့မှာခါရပွဲသိမ့်တော်ကြီးနောက်ထအဝင်ပြီးမဟုတ်ဘူးလုံးသမ्या အကုန်လုံးပြီးပြီအဲ့တော့ဘာလို့ဆက်ပြီးပွဲမှာမဟုတ်ဘူးလို့ပါလဲအဲဘာလို့စိတ်ပြတ်စကဒီဟာလေးဆိုးဖို့အတွက်ငားတာကိုစိတ်မောင်းကိုငားတာ บางทีจานเนี่ยจานกองอ่ะด่าน้องคนนี้ไล่ดีเลยโอ้เออไส้มังกูงาน่ะอ่าบีบีเปียบเลยจ้าจ้าจ้าเออไส้งาเรามา250เราไปอ่ะไส้มังกูงาเราดี250เลยสุดเลยป้ายสั่นอเปญอโปก็บาแท้แล้วฉันเอาชวยปิ้วบาเลยตาบาโบลิบาเนี่ยตะเบ้บาบีบีเปียบเลยไส้มังกูโอเคไล่ล่ะอ่า เออเนี่ยปาวาสุปัดไล่ตาเนี่ยสมองก็โอเคยาอีงาตุยาอีอยู่อภิเษกเล่อยู่เลยบ่โยรามาลีตัวหูนี่ซับหลูซับปอกซับกั่วไอ้หลูบ่นี่อตุอถาฤเนี่ยลุ้นแต่เลยพี่อ่ะจ้องตาเล่วินเพ่สุบาเมบ่พอบ่อภิอากูก็เลยปาดีอ่ะไอ้กูว่าเนาะงาตุยาขนาดนั้นอยู่ก็ยังอยู่ เนี่ยเราเนี่ยตีตัวเราตีไล่ลงไปตีตัวเราตีไล่ลงไปวินเพ่ตีมีบาเช่นเราเนี่ยลงไปฟันชุบตัวเราฟันชุบเลยเนี่ยวินเพ่ตีมีบาเช่น